ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ በኪት ሌላት ዒድ እስትቅላል ዲብ እብል እግል ዮም ምሴት ዱሉይ ለአክባር ልቀርብ እግልኩም አድም ሳልሕ ሐሪሽ አነ። ከክመ ልሙድ አርእስ አክባር። ሩአሳ ህንድ፣ ግሪክ፣ ሩስያ ወብሪጣንያ ልእኮታት አሰናይ ነደው። ዒድ ሕርየት ዲብ አቶብያ፣ ግብለት ሱዳን፣ ስዑድያ፣ ኦስትርያ ወጀርመን እብ ነያረት ተዐየደ። ደረጀት አቅሊም ጋሽ ባርካ ዒድ ሕርየት ዲብ ባርንቶ ተዐየደ። እት ሱዳን ፍንጌ ዴሽ ሕኩመት ወአዳም አሰሬ ናይ ሳምን እትፋቅየት አብጠሮት ዘብጥ ፈረመት። ፍንጌ ሩስያ ወሕልፍ ኔቶ ዱቅሪ ሐርብ እግል ኢልቅነጽ ፈርሀት ህሌት። ኢራን ፊራረ ዐስከርየታ ክምሰል ተደቅብ አትአመረት። ምን አርእስ አክባር ዲብ ተፋሲሉ። እብ መናሰበት 32 ሰነት ዒድ ሕርየት ኤረትርያ፣ ሜርሐት ህንድ፣ ግሪክ፣ ሩስያ ወብሪጣንያ ዲብ ሸዐብ ወሕኩመት ኤረትርያ ልእኮታት አሰናይ ነደው። ርኢስ ህንድ ድሮፓዲ ሙርሙ፣ ርኢስ ግሪክ ካተሪና ሳኬላ ሮፖሎ፣ ርኢስ ፌደሬሽን ሩስያ ቭላድሚር ፑቲን፣ ክምሰልሁመ መልክ ብሪጣንያ ቻርለስ ሳልሳይ እታ ነደው ልእኮታቶም፣ እግል ርኢስ ኢሳያስ አፈወርቂ ዓፍየት ታመት እግል ኤረትርያ ወሸዐባ ህዬ ረሐየት ወመትቀዳም ተምነው። ሜርሐት ህንድ ወሩስያ እብ ተውሳክ ለምስል ኤረትርያ ቦምተ ዕላቀት ዝያድ እግል ልጠውራ ወለደቁበ ክምሰል ከድሞ አከደው። ኤረትርዪን ስካን አቶብያ፣ ግብለት ሱዳን፣ ስዑድያ፣ ኦስትርያ ወጀርመን መስትንክር ሄራር ሰባተት እበ ትብል ስቅራት 32ይ ዒድ ሕርየት ዐዶም እብ ነያረት ዐየደው። ተፋሲል እሊ ከበር ምን ሓምድ አቡበከር ልተላሌ እግልኩም። ኤሪትርዪን ሱካን አቶብያ፣ ግብለት ሱዳን፣ ስዑድያ፣ ኦስትርያ ወጀርመን፣ መስተንክር ሄራር ሰባተት እበ ትብል ስቅራት እሕትፋል 32ይ ሰነት ዒድ ሕርየት እብ ነያረት ዐየደው። እብ አሳስላ ለበጽሐና ተቃሪር፣ ኤሪትርዪን ሱካን አዲስ አበባ አቶብያ፣ እት ዮም 21 ማዩ እት ቃዐት ሚለንዩም እታ ወደወ ሙናሰበት፣ መስኡል ሽኡን ተንፊዝ ሰፋረት ደውለት ኤሪትርያ እት አቶብያ፣ ወሳብት ልኡክ እተሓድ አፍሪቃ ወሙፈወድየት እቅትሳድ አፍሪቃ አሰይድ ብንያም በርሄ እተ አስመዐያ ከሊመት፣ ምዋጥን ኤሪትርያ እተ እለ ለሀሌ ስያደት ወሕሽመት ወጠኑ እንደ አድመና፣ እት ዐማር ወብነእ እንደ ትፈረረ ሩእየት ሹሀደ እግል ትትአከድ ለርእዩ ለሀለ መስተንክር ሐመደ። እግል ሕኩመት አቶብያ እንደ ወከለ ከሊመት ለአስመዐ እት ውዛረት ካርጅየት ዳይሬክተር ጀነራል እት ሽኡን አፍሪቃ ሰፊር ፍስሃ ሻውል እብ ተረቱ፣ ንየት ሸዐብ ወሕኩመት አቶብያ እት ታመት ሰላም ናይ ሕበር ዐማር እግል ልትአከድ፣ እግል ዳምቅ ናይ ሕበር ሙስተቅበል እብ ሕበር እግል ንክደም ዱሉያም ሕነ እት ልብል ሸርሐ። እግል ርኢስ ሙፈወድየት እተሓድ አፍሪቀ ለወከለ ናኢብ ቃኢድ ሀይአት ናይለ ሙፈወድየት ሚስተር አሌክስ ሬይት ቤይ እብ ተረቱ፣ መሰባል ወዶል ልኡክ ኤሪትርያ እት ለሐምስ ሰላም ዳይመት እት ቀር አፍሪቃ ደማን እግል ትርከብ ኤሪትርያ ተአገድዩ ለህሌት ዶር ሐመደ። ለሙናሰበት ምን አስመረ ለጌሰት ፍርቀት ዓዳት ስብሪት እበ ቀደመቱ ጽበጥ ዳምቀት ዐለት። እብ ጀህት ብዕደት፣ ኤሪትርዪን ሱካን ጁበ ወድዋራተ ግብለት ሱዳን እተ ወደወ ሕድ ለሸብህ ሙናሰበት፣ ሰፊር ደውለት ኤሪትርያ አሰይድ ዮሃንስ ተክለሚካኤል እተ አስመዐያ ከሊመት፣ ሸዐብ ወሕኩመት ኤሪትርያ እተ ሐልፈየ 80 ሰነት ብዙሕ ለአሽካለ ጻብኢት እንደ ተዐደው፣ እት ረህየት ለትነስእ መርሐለት እተ ዕዱያም ክምሰል ሀለው ሸርሐ። እሊ ክእነ እት ሀለ፣ እት ስዑድያ ጃልየት ጅደ ወድዋረ እት ዮም 18 ማዩ እብ ዛይደት መሻረከት ዒድ ሕርየት ዐየደወ። መስኡል ሽኡን ሸዐብ ወጃልየት አሰይድ ሙሐመድ ዐሊ ሙሐመድ ስዒድ እተ አስመዐያ ከሊመት፣ ሩእየትና እግል ትትአከድ ሰላም ወመስኩበት ምህም ሰበት ቱ፣ ምዋጥኒን እብ ፈዛዐት ዛይደት እግል ልሽቀው እተ አትፋቀደ። ለእሕትፋል ደረሰ እድንያይት መድረሰት ኤሪትርያ እበ ቀደመው ጽበጥ ዓዳት ናይር ዐለ። እምበል እሊ፣ ኤሪትርዪን ሱካን ቬና ኦስትርያ ወፍራንክፈርት ጀርመን ወውላድ ካርጅ ፈተች ኤሪትርያ ለሻረከው እተ ሙናሰበት ክምሰል ወደው፣ ምን ለትፈናተ ድዋራት ለበጽሐተነ ሐብሬ ተአፍህም። ሐምደካ ሓምድ አቡበከር። 32ይ ዒድ ሕርየት ኤሪትርያ መስትንክር ሄራር ሰባተት እበ ትብል ስቅራት ማሌ 21 ማዮ እብ ደረጀት አቅሊም ጋሽ ባርካ ዲብ መዲነት ባረንቶ እብ ነያረት ተዐየዳ። ተፋሲል እሊ ከበር ምን መሐመድ ሪስ መሐመድ ልተላሌ እግልኩም። 32ይ ዒድ ሕርየት ምስተንክር ሄራር ሰባተት እበ ትብል ስቅራት ማሌ ዮም 21 ማዮ ዲብ መዲነት ባርንቱ እብ ነያረት ተዐየዳ። እግለ እሕትፋል ስካን መዲነት ባርንቱ እብ እዳራቶም እንደ ትነዘመው አሴራር ሕርየት ዲብ ወዱ፣ አንፋር መርከዝ ተድሪብ ኮርመና ዕፌ ዐስከሪ እንደ ነዘመው፣ ደረሳ ለራይሕ ዕፌ እንደ አዳለው፣ ፈናኔን ህዬ ሕሽመት ሕርየት ወወጠን ለሸርሕ ወራታት ፈን እት ቀድሞ ነወረዉ። እታ ቃእድ ሀይአት አርካን ቅያደት ጀብሀት ምውዳቅ ጸሓይ ብሪጋደር ጀነራል ጸሃየ ሙከንን ወቁላም ሰብ ሰልጠት ናይለ አቅሊም ወቅያደት ጄሽ ለሐድረው በርናምጅ፣ ሓክም አቅሊም ጋሽ በርካ ሰፊር መሕሙድ ዐሊ ሕሩይ ዲበ ቀደመየ ከሊማት፣ መዕነት 24 ማዮ ወራፍዐታ ለህሌት መስኡልየት ክብድት ዲብ ወዴሕ፣ እብ እስትሽሃድ ሕሩያም ምዋጥኒን ለትረከበት ወቃልያም እንዴ ዳፍዐው ዲባ ስያደታ ለአድመነት፣ አምዕል ኤማን ወመሰባል፣ አምዕል አጀዳድ ገለድ ወመዳላይ እግል ብናእ ወዐማርታ እት ልብል ሸርሐ። ሰፊር መሐሙድ እንደ አትላ፣ 32ይ ዒድ ሕርየት ኤሪትርያ እት ፍንቲት ወታሪካይት መርሐለት ልትዓየድ ሰበት ሀላ፣ ፍንቲት ነያረት ክምሰል ትትሀየቡ፣ ለእግዳ ሒለትነ ህዬ ዲብ አደቃብ ሄራርና እግል ትግባእ ሰበት በ፣ እሊ እብ ለትወቀላ እግል ልትርኤ ወልትወራረስ ክምሰልቡ ዲብ ወዴሕ፣ እብ ደረጀት አቅሊም እብ አውለውያት ጽቡጥ ለሀላ ኤታን ዐማር እብ ሐት-ሐቴ ፈሰረ። ርኢስ መመቅረሐይት ልጅነት አዕያድ ጋሽ በርካ አሰይድ እድሪስ ሳልሕ፣ ሸዐብ ዲብ አግመሎት ሄራር ካስ ሕርየት፣ ነዘሞት አሴራር ሕርየት፣ አግመሎት ዳሳት መዕያ ወብዕድ ዲበ አርአየ ለሀላ መሻረከት ዛይደት ወመሰባል፣ ክምሰልሁመ ዶር ፍራስ ቅዋት ድፋዕ ኤሪትርያ ወፈናኔልና አቅሊም ሐመዳ። እተ መናሰበት ዲበ ሓድር ተየልል መጋብሀት ሰባተት ዐውቴ፣ ዐማር ወዐቦት ኤረትርያ ወሸዐባ ለአተርከዘ ሐዲስ ሐልየት ምስል ስስዒቱ፣ እብ ሀገጊት ኩናማ፣ ናራ፣ ብዳውየት፣ ትግሬ፣ ትግርኛ ወሳሆ ክምሰልሁመ ድራማ፣ ሙሲቀት ወአሽዓር ትቀደመ። እምበለ እብ ደረጀት አቅሊም ለገብአ ዒድ፣ ዲብ 16 ምዴርያት አቅሊም ጋሽ በርካ ወ216 ዳሕያት፣ ምን ክፍለት ወርሕ ማዮ እንደ አንበተያ በራምጅ ዒድ ሕርየት እብ ነያረት ለአተላልያሁ ህለያ። ዝክረት 32ይ ሰነት ሕርየትና ምስትንክር ሄራር ሰባተት እበ ትብል ስቅራት ዲብ ለትፈናተ መዳይን ብሪጣንያ ወአየርላንድ እብ ነያረት ወሐበን ዛይድ ተዐየደት። ዲበ ማለ ለሀ 20 ማዮ ዲብ መዳይን ለንደን፣ በርሚንግሃም፣ ሊድስ፣ ሼፊልድ፣ ኖቲንግሃም፣ ሌሰስተር፣ ኒውካስል፣ ካርዲፍ ወሃደርስፊልድ ለገብአት ዓደት እብ አላፍ ለልትዐለቦ ኤረትርይን ወመሳኒት ኤረትርያ ሻረከው። ዲብ መዲነት ለንደን እታ ለገብአ እሕትፋል ዝያድ 6000 ኤረትርይን ክምሰልሁመ ሱፈራእ ወወካይል ኬንያ፣ ሱዳን፣ አቶብያ፣ አንጎላ ወሩዋንዳ፣ ብሩንዲ፣ ጋና፣ ሞሮኮ፣ ጊኒ፣ መስር፣ ግብለት ሱዳን፣ ቱኒዝያ፣ ሊብያ፣ ማውሪታንያ፣ ካሜሩን፣ ጋምብያ፣ ቦትስዋና፣ ሩስያ፣ ኩባ ወጃማይካ ክምሰልሁመ ሰብ ሰልጠት ብሪጣንያ ሹሩካም ዐለው። ሰፊር ኤረትርያ ዲብ ብሪጣንያ ወአየርላንድ አሰይድ እስቲፋኖስ ሀብተማርያም ዲበ አስመዐያ ከሊመት፣ እግል ኩሉ ሸዐብ ኤረትርያ ወቅዋት ድፍዑ ሐምዴሁ ሐቆለ ቀደመ፣ እግል ሜዛን ወሕሽመት አምዕል ሕርየት ኤረትርያ ወምና ላልትወረስ ቅየም ፈሰረ። ርኢስ ወጠንያይት ልጅነት ዲብ ብሪጣንያ አሰይድ መሐመድ መሕሙድ ወርኢስ መዳልያይት ልጅነት አዕያድ አሰይድ ሙሉብርሃን በርሄ እብ ጀሀቶም፣ እግለ ዒድ ነያረት ለሀበው መመቅርሐት ሽቅል ወዕዙማም ሐመደው። ለአዕያድ እብ ለትፈናተ መዳሊት ሰርጎ አዕያድ ወፈን ጋምል ዐለ። እሊ ክእነ ዲብ እንቱ፣ ዲብ መዳይን ማንቸስተር፣ ሊቨርፑል፣ ካቨንትሪ፣ ግላስጎ፣ ዊክፊልድ፣ ድርይ፣ ሳውዛምፕተን፣ ሚድልስብሮ፣ ዱብሊን አየርላንድ ወብዕድ መዳይን አውሮበ ለነብሮ ኤረትርይን ህዬ፣ ሕድ ለአሸብሕ አዕያድ እግል ሊደው መዳሊቶም ለአሳፉ ክምሰል ህለው ምን ኬን ለበጽሐተነ ሐብሬ ተአክድ። መሕበር አንፋር መትሰዳዳይ መናድሊን ወመነዘማት ጀማሂር መንጠቀት ምግባይ ምፍጋር ጸሓይ ለዐለው፣ ምስል እዳራት ደዋይሕ ፈልከት ወኢጠሐል ምዴርየት አፍዐበት እንደ ተዓወነው፣ 32ይ ዒድ ሕርየት ዲብ ህካነ ዐየደው። ዲብለ በርናምጅ ዝክርያት ንዳል ስላሕ፣ ናይ ስያሰት ወዐስከርየት መትነዛም ወወራታት፣ ዛይደት ተረት ገቢል ዲብ ንዳል ተሕሪር ክምሰልሁመ ለትፈናተ ናይ መትፋግዒ በርናምጅ ቀደመ። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ፣ እግለ በርናምጅ ለነዘመው ሐቆ ለሐመዳ፣ ናይ ዮም ዓመት ዒድ ሕርየት ስያዳትና እንደ አድመና፣ ክለ ሒለትና እስክ ዐማር ዲበ እንወጅህ ዲብ ለህሌነ ወክድ ልትዐየድ ሰበት ሀላ፣ ፍንቱይ ክም ወዲ ዲብ ወዴሕ፣ ክል መዋጥን መሻረከቱ እግል ለዓቤ ትላካ። ምን መመቅረሐት ናይለ በርናምጅ ሜጀር መሐመድ ዐሊ እድሪስ እብ ጀህቱ፣ ለድዋራት ፍንቱይ ዝክርያት ንዳል ወእስትሽሃድ ክምሰልቡ ዲብ ለፍህም፣ ስካን እዳራት ደዋይሕ ፈልከት ወኢተሐል ለዒድ እግል አግመሎት እተ ለወደው ወቀይ ሐመደዮም። መስኡል ጀማሂር መንጠቀት ምግባይ ምፍጋር ጸሓይ እተ መደት ለሃ ለዐለ አሰይድ ሓምድ ሐሰበላ እብ ጀህቱ፣ ተርጀመት ሕርየት ወሀደፈ ዐዳለት እጅትማዕየት ዲብ ወዴሕ፣ ዔማት ዐውቴና ዮም ልግበእ ወማሌ፣ ውሕደትና፣ ስሙድና ወመትሰባልና ቱ ቤላ። ዲብ ደንጎበ፣ ዲበ መደት ግድለ ስላሕ ዐስከሪ አባይ ምስል ታምም ጽዋሩ እንደ ሳለበያ እግል ሰውረት ለአሰለመያ ሰለስ እማት ጀዋእዝ ከበተያ። ዕልም ጽዋርና ወዐማር ሀዳፍና እበ ትብል ስቅራት ምን ዮም 17 ማዮ እት ኩልየት ሀንደሰት ወቴክኖሎጂ ማይ ነፍሒ ገብእ ለአስመና ዐስራይ መህረጃን መአሰሳት ተዕሊም ውቁል ማሌ 21 ማዮ ተመ። ዐስራይ መህረጃን መአሰሳት ተዕሊም ውቁል በቃዐት ደረሰ ላታይን ዲብ ገብእ፣ ዕፌ ፍጥር ወስናዐት፣ ረስም፣ ባዛር፣ ወራታት ፈን ክምሰልሁመ ፈዛዐት ደረሰ ዲብ ለትፈናተ ቅደይ ለረሽድ ሲምናራት ለሸምል ዐለ። ርኢስ መመቅረሐይት ልጅነት ናይለ መህረጃን አሰይድ ዮናስ አርአያ እተ ለአስመዐ ከሊመት፣ ደረሰ ለመናሰበት እግል ትትዐወት ዲበ ለአርአው ጅህድ ሐመደዮም። እት ደንጎበ እብ ጅግረ ዓዳት ተዕሊም ወርያደት ኩልየት ተዕሊም ወዕሉም እጅትማዕያት ዐዲ ቀይሕ እብ ዕፌ ኤግዚቢሽን ህዬ ኩልየት ሀንደሰት ወቴክኖሎጂ ማይ ነፍሒ ልትዐወታ ዲብ ህለያ፣ እብ ዓመት ኩልየት ተጃረት ወዕሉም እጅትማዕየት ህዬ ናይ ዐስራይ መህረጃን መአሰሳት ተዕሊም ውቁል ሐርመ እንደ ገብአት ካስ ዐቢ ነስአት። ለተዐወተያ ኩልያት ምን ገብእ ወአፍራድ ምን ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን ወብዕዳም መስኡሊን ለኩልያት ጀዋእዞም ከበተው። ምን ተለፍዝዮን ኤረትርያ አክባር ትታብዑ ለህሌኩም። አክባር ካርጅ ሐቆለ መዐደይት አቀብለኩም እቡ። እት ሱዳን ዲብ ፍንጌ እብ ጀነራል ዐብደልፈታሕ አልብርሃን ለልትመራሕ ዴሽ ወእብ ጀነራል መሐመድ ሐምዳን ዶግሎ ለልትመራሕ ዴሽ አዳዕም አሰሬዕ እግል ሰብዕ አምዕል ለትጸንሕ እትፋቅየት አብጠሮት ዘብጥ ፈረመት። ወካይል ክልኢቶም ለጀሃት እብ በዐል ምግብ መምለከት ስዑድያ ሐቆለ ወደወ ህድግቱ፣ እትላ ምን ዮም እትኒን 22 ማዮ ዲብ ፍዕል ለትውዕል እትፋቅየት ለበጽሐው። እምበል እሊመ ክልኢቶም ለጀሃት ውሕዳቶም ምን እስብዳልያት ወብዕድ መአሰሳት ከደማት እጅትማዕየት እግል ለአፍግሮ፣ ራድኢት እንሳንየት ወዐፍሽት ምን ሚናት እስክ ሸዐብ እግል ልትባጸሕ እግል ልትዓወኖ እተ ልብል ንቃጥ እብ ክምሰል አተፈቀው ልትሸረሕ ሀላ። ለነዓር ዲብ ዮም 15 አብሪል ምን ለአነብት ወሐር፣ ክልኢቶም ለጀሃት እብ ትሉሉይ እትፋቅየት አብጠሮት ዘብጥ ምንመ ወደው፣ እስክ እለ ፈዓልየቱ እብ ከማል እግል ትትአከድ ክምሰል ኢቀድረት ልትሸረሕ ሀላ። ሓይሳም ወሓይሳት አክባር እግል አትምም፣ አርእስ አክባር እግል እድገምግልኩም። ሩአሳ ህንድ፣ ግሪክ፣ ሩስያ ወብሪጣንያ ልእኮታት አሰናይ ነድአው። ዒድ ሕርየት ዲብ አቶብያ፣ ግብለት ሱዳን፣ ስዑድያ፣ ኦስትርያ ወጀርመን እብ ነያረት ተዐየዳ። እብ ደረጀት አቅሊም ጋሽ በርካ ዒድ ሕርየት ዲብ ባርንቶ ተዐየዳ። እት ሱዳን፣ ፍንጌ ዴሽ ሕኩመት ወአዳዕም አሰሬዕ ናይ ሳምን እትፋቅየት አብጠሮት ዘብጥ ፈረመት። ፍንጌ ሩስያ ወሕልፍ ኔቶ ሐርብ ዱቅሪ እግል ኢልቅነጽ ፈርሀት ህሌት። ኢራን ፊራሮ ዐስከርያታ ክምሰል ተደቀበት አመረት። አክባር ዲብለ ተማም፣ እሴት ኬሮ በርከት ምስል ለተሌ በራምጃትና።